ເລີ່ມໃໝ່ຄ່ະ. ວັນກີ້ນີ້ເພື່ອນມັນຂາຍຂີ້ໜ້າຮ້ານເຂົາ. ສະຫວັດດີຄ່ະ ຕອນນີ້ເຮົາຢູ່ທີ່ຄາສິໂນນະຄະ ຕອນນີ້ກຳລັງມາກິນເຂົ້າປຽກຄ່ະ ຢາກບອກເລີຍວ່າເຂົ້າປຽກອະລ່ອຍມາກ ໂດຍສະເພາະເຂົ້າປຽກໝູກອບນະຄະ ເສັ້ນກໍນຸ້ມໆ ໝູກອບກໍກອບໆ ຖ້າໃຄຢາກກິນຢ່າລອງມາຊິມເລີຍນະຄະ ທີ່ຄາສິໂນອະລ່ອຍມາກ. ແຕ່ ໂອ້ຍ ຊິເວົ້າພາສາອີ່ຫຍັງເນາະ ມື້ນີ້ເນາະ ກໍຊິເວົ້າພາສາລາວ ແຕ່ຂ້ອຍບໍ່ຮູ້ເດີວ່າຄົນທີ່ຊິມັກກິນເຂົ້າປຽກນີ້ວ່າຊິມັກລົດຊາດ ຄືຂ້ອຍນີ້ກິນ ຄືຂ້ອຍນີ້ກິນເຂົ້າປຽກນີ້ ຂ້ອຍຊິບໍ່ມັກປຸງເດ້ແຫຼະ ຂ້ອຍຊິແບບເຂົາເສີບມາແບບຂ້ອຍກໍກິນແບບນັ້ນເລີຍ ຂ້ອຍບໍ່ປຸງເດ້ຂ້ອຍນີ້ ຂ້ອຍຊິກິນແບບນັ້ນເລີຍແຫຼະ. ອະລ່ອຍຄັກ ແຕ່ຂ້ອຍກໍແຊບຂອງຂ້ອຍຫັ້ນແຫຼະ. ຕົກລົງມັນຊິວ່າໄທຫຼືວ່າລາວອະ? ລາວ ລາວ. ເກືອບໜ້າຊັ້ນ. ປົກກະຕິອະ ເຂົາບໍ່ໃຫ້ກິນເຂົ້າຕອນຮອບດຶກ ແຕ່ເຮົາຫາກິນ. ມັນບໍ່ແມ່ນດຶກ ອັນນີ້ມັນ 4 ໂມງເຊົ້າແລ້ວ. ກິນຕ້ອນຮັບປີໃໝ່. ໄດ້ໃຫ້ຕຸ້ຍໆຢູ່ບໍ່? ອັນນີ້ໃຫ້ເພື່ອນຄ່ະ ເນີ້ຍ ຕອນໃຫຍ່ ໜ້າອະລ່ອຍມາກເລີຍຄ່ະ ໃຫ້ເພື່ອນຄ່ະເນີ້ຍ ນີ້ນະຄະ ໃຫ້ມັນໄປ ຈະໄດ້ຕຸ້ຍໆ. ຄືໄປກົດ ເອົາມາ ກິນເຂົ້າປຽກໄໝ? ໄມ່ກິນເຫລອ? ອະລ່ອຍນະ ອະລ່ອຍມາກເລີຍນະ. ຄືໄປກົດ ໝູກອບ. ເພື່ອຊິຢຸດລະ ກິນເບຍບໍ່? ອັນນີ້ກິນບໍ່ໄດ້ລະ. ເມືອບໍ່? ກິນເຂົ້າແລ້ວລະ ກິນເຂົ້າແລ້ວລະ ເມືອບໍ່? ກິນເຫຼົ້າຢູ່ບໍ່? ໄມ່ໄຫວລະ ວັນນີ້ຮູ້ສຶກວ່າກິນເບຍຫຼາຍໆ. ເອີ ຫຼາຍຄືກັນ ກິນເຫຼົ້າຫຼາຍຄືກັນ. ກິນບໍ່ລົງລະ. ກິນເຫຼົ້າມັນຈະກິນລົງ ກິນເບຍບໍ່ລົງ. ໂອ້ຍ ເຫຼົ້າຍັງຄໍແຂງເລີຍແຫຼະ. ພາກັນໄປໃສຊັ້ນ? ພາກັນໄປທ່ຽວໃສຊັ້ນ? ອໍ ໄປກິນຢູ່ເຮືອນແມ່ຮັກເຮົາ. ເຮົາບໍ່ຢາກເຂົ້າໄປຜູ້ດຽວ ກໍເລີຍໄປຊວນເພິ່ນ ຢູ່ຫ້ອງຜູ້ດຽວ ເຈົ້າບໍ່ຢູ່ ກໍເລີຍໄປຊວນເພິ່ນໄປນຳ. ເພິ່ນບໍ່ຢາກໄປນຳ. ມີແຕ່ຜູ້ເຖົ້າ. ບໍ່ມີຜູ້ເຖົ້າ ມີແຕ່ຜູ້ບ່າວນ້ອຍ. ຜູ້ຫາວ່າເຖົ້າ. ຜູ້ຫາເຈົ້າວ່າມີແຕ່ຜູ້ເຖົ້າ. ແມ່ນ ເປີດປະຕູຫຼາຍເທື່ອແທ້. ເມື່ອຫຼາຍເທື່ອພຸ້ນນະ. ນີ້ໃຫຍ່. ຕັ້ງ 24 20 30 ເທື່ອພຸ້ນນະ. ລາວໂທຫາເຈົ້າຫັ້ນຈົນຊິເປັນບ້າແລ້ວ. ເອີ ໂທຫາຫຍັງບຸ ໂທຫຼາຍແທ້ຫຼາຍວ່າ. ມື້ນີ້ໄປນອນ ເຂົາຢາກອະນາໄມກັນ ເຂົາອະນາໄມໄປເລີຍ. ໄປນອນເຫລອ? ເຂົາໄປອະນາໄມກັນເລື່ອງຂອງເຂົາ ຊິນອນຄັກໆ. ອະນາໄມອະໄລ? ອະນາໄມຫ້ອງເຫລອ? ກໍບອກໃຫ້ເຂົາເອົານ້ຳເອົາອະໄລເຂົ້າມາໃຫ້ເຂົາ. ເຮົາໄປເອົາເອງເລີຍ. ໄມ່ຕ້ອງທຸກວັນກໍໄດ້. ວິວສວຍເນາະ. ນອນຢູ່ຄາສິໂນຊິ. ຄາສິໂນບໍ່? ບໍ່ ຄາສິໂນບໍ່? ບໍ່ໄດ້ນອນດອກ. ເປັນຫຍັງ? ເຂົາພາກັນມາຄາວດາວຢູ່ ນັບຢູ່ ກິນວາຍຢູ່. ໃຜ? ຍ່າງເຂົ້າໄປຫາອາຄັງບໍ່? ເຮລໂລ. ອາຄັງແມ່ນປິດຮ້ານແລ້ວບໍ່ບາດນີ້? ສະບາຍດີປີໃໝ່. ເວົ້າໄດ້ໄໝ? ສະບາຍດີປີໃໝ່. ບາຍດີປີໃໝ່ເດີ. ເຮົາມາທ່ຽວຣີສອດ ສະຫວັນຣີສອດ. ມື້ນີ້ກໍໄດ້ເປັນໂອກາດທີ່ດີ ທີ່ໄດ້ມາທ່ຽວທີ່ສະຫວັນຣີສອດ ກໍເປັນອັນທີ່ປະທັບໃຈ. ແຊບທຸກ ໄດ້ກິນອີ່ມ ນຸ່ງອຸ່ນ ອາຫານກໍແຊບຄັກ.